ສະຫວັດດີຈ້າ ຂາຍອະໄລອີກຄະ? ສະບາຍດີ. ສັກຄືອີ່ມແທ້ ໄປກິນເຂົ້າເຮືອນລອຍມາເມື່ອກີ້ນີ້ ອີ່ມໆ. ອີ່ມອີກແລ້ວ ບໍ່ທັນໄດ້ຂາຍ. ມາເດີຈ້າ ມີປີ້ງຂາຍເດີ ແລ້ວກໍຊິມີປາເຜົາພ້ອມນີ້ນະ. ສັກກະຊິຊື້ຊອຍຢູ່ດອກ ເອີຍ ຊື້ຊອຍດອກ. ອຸ້ຍ ຄັນຊິ ປີ້ງຂ້ອຍນະ ເຫຼືອແຕ່ ຄັນຊິຊື້ຫຼາຍກໍກິນບໍ່ເບິດ ຊື້ໄມ້ດຽວດຽວກໍພໍແຫຼະ. ມື້ນີ້ນະ ມີອັນເມນູ ຊິມ ຫົວໃຈພິການນະຄະເນຍ. ຊິມ ຊື້ໄມ້ດຽວກໍພໍແຫຼະ ມັນຊິກິນບໍ່ເບິດ. ໂອ້ຍເນາະ ສະເພາະຫຸ່ນຈະຈັ່ງດີຫັ້ນແຫຼະ. ໂອ້ຍ ກະລະໝູ່ຄູ່ກໍຊິກິນປາເຜົາສີ່ໂຕ ເພິ່ນອາດຊິກິນບໍ່ເບິດ. ອັນນີ້ມີປາເຜົາດ້ວຍນະຈ້າ ຢູ່ກິນນຳກັນກ່ອນເດີ. ສະອອນປາສັບປະຕຸ້ຍຄັກເນາະ ເຂົາລ້ຽງນະ ເນາະ. ເຮົາລ້ຽງຄືບໍ່ຕຸ້ຍ. ເອື້ອຍເຈົ້າຫາສາຍພັນນີ້ມາລ້ຽງເດີ. ສາຍພັນນີ້ແຫຼະ ເຂົາລ້ຽງບໍ່ຂີ້ໝູ ມັນຊິບໍ່ອ້ວນໄດ້ຈັ່ງໃດ ເຫັນມາເບິດແລ້ວ. ບັດຂອງຊຸມເຮົາ ຂອງເຈົ້າກໍໃຫຍ່. ອາຫານຕ້ອງເຖິງ ເຈົ້າຕ້ອງໃຫ້ອາຫານມັນກິນຕະຫຼອດເວລາ 5 ເດືອນໃຫຍ່ ປານະ 5 ເດືອນໂລ. ແຕ່ອາຫານຕ້ອງເຖິງ ປານິນເປັນປາທີ່ກິນອາຫານຕະຫຼອດເວລາ. ແມ່ນໆ ມັນກິນເບິດມື້. ແຕ່ວ່າອັນທີ່ເຂົາໃຫຍ່ນີ້ຄື ເຂົາລ້ຽງໃຕ້ຂີ້ໄກ່ ໃຕ້ຂີ້ໝູ ລອງເຮັດເບິ່ງ. ລ້ຽງແບບມີຟາມ ປາອາຫານເຖິງ. ແມ່ນຢູ່ ບັດຂອງເຮົາພາດເກືອຢູ່ ແຕ່ເຮົາກໍເກືອບໍ່ເຖິງເນາະ ຂອງເຮົາແຫຼະ. ມັນໄປສຶກສາແລ້ວ ອາຫານນີ້ ອາຫານຕ້ອງເຖິງອີ່ຫຼີ ເກືອເຊົ້າທ່ຽງແລງ. ບາງບ່ອນເຂົາຊິມັດໃສ່ຖົງໄວ້ເລີຍ ໃຫ້ມັນກິນຕະຫຼອດເວລາ 5 ເດືອນໄດ້ຈັບຂາຍໂລດ. ແຕ່ອາຫານຕ້ອງເຖິງເດ້ ເຮົາອາຫານມັນຖືກໆ ເຈົ້າ. ໄປສຶກສາເບິ່ງໃນຟາມເຂົາເຈົ້ານະ ສຶກສາໃນຟາມເຂົາເຈົ້ານະ ກໍເກືອອາຫານ ເກືອຫຼຽນຫຼອດ ເຂົາເບິດອາຫານ ເບິດເທົ່າໃດຕັນນະ. ເອື້ອຍ ປາໝູເຈົ້ານະ ໃຫຍ່ສຸດນະ ມັນໃຫຍ່ສ່ຳໃດ? 2 ນິ້ວ 3 ນິ້ວ. ອໍ ຍັງສ່ຳ ແມ່ພັນ ຍັງ ເຈົ້າຂຶ້ນມາຍັງເປັນໄຊກາງໆຢູ່. ກຽມຂາຍມື້ໃດລະບອກແດ່ເດີ ແມ່ຍາຍລຸນຢາກຈ້າ. ແຊບໃດ໋ ໃຫ້ແມ່ຍາຍລຸນມາປີ້ງ ເພິ່ນວ່າປີ້ງນະແຊບ ແຕ່ເຮົາບໍ່ເຄີຍກິນ ເກີດມາບໍ່ເຄີຍກິນປາຈັກເທື່ອ. ແຕ່ມື້ນັ້ນນະ ເອົາມາກາງມັນຍັງນ້ອຍ ມັນຍັງກະດູກມັນຍັງຫຼາຍ. ປາມັນໃຫຍ່ ຂະໜາດປາຫາກະລົງເນາະ. ສະອອນປາເຜົາຕົວໃຫຍ່ເດ້. ໄຂ່ອູດແລ້ວ ປາເຜົາຂອງແທ້. ນາງຕຸ້ຍນີ້ແຫຼະ ປາເຜົາຂອງແທ້ຕ້ອງມີຄວັນ. ແຊບອີ່ຫຼີເນາະເຮີ້ຍເນາະ. ແຊບບໍ່? ເອົາໃສ່ຈານໄປເລີຍ. ເອົາມາອຸ່ນກໍໄດ້ເດີຈ້າ. ນະ ເຫັນໄໝ? ໂອ້ຍ ກິນແລ້ວຕິດໃຈ ບອກແລ້ວວ່າ 5 ບາດກໍແຊບໄດ້ນະ. 30. ບ່ອນຊິອຸ່ນກໍເນາະ ນີ້ກໍຍັງບໍ່ມີໄຟມາ. ອຸ່ນເລີຍຈ້າ. ດຽວຊິໄປຖ້າລັດເອົາເຫັດກ່ອນເດີ. ເຂົ້າມາຮອດບ້ານນາດູແລ້ວ. ເຫັດເຜາະ ແມ່ນວ່າຂາຍດີແລ້ວເຮີ້ຍ ເບິດແຫຼະ. ປ້າ ຂາຍດີຂະໜາດເນາະ ລູກຄ້າເພິ່ນເອົາເຂົ້າແຊວໆ ມານັ່ງນີ້ກໍເຫັນຫຼາຍຄົນແລ້ວເດ້. ຄັນວ່ານ້ຳກໍຂາຍດີເດ້. ເອົາຂີ້ເຖົ້ານັ້ນໃສ່. ກິນນົມເຢັນ. ຮະ ນ້ອງນ້ຳຈົມນ້ຳເຫລອ? ຄົນແລກທີ່ເຈີນ້ອງນ້ຳອາຍຸ 15 ປີ. ຈົມນ້ຳ. ໂທໃສ່ໜ້າຄລິບຄ່ະ. ໃສ່ລະເຫັດ ເພາະໜັງບໍ? ອັນນີ້ເຫັດເຜາະພາຍຈ້າ ດອກໃຫຍ່ເນາະ ແລ້ວມັນກໍງາມຢູ່ເດ້. ງາມ ມີເຍອະນີ້ນະ. ອັນນີ້ເຫັດເຜາະໜັງ ນ້ອຍອັນນີ້ ອ່ອນຢູ່ເນາະ. ອ່ອນຢູ່ດອກພີ່ນ້ອງ ອ່ອນຢູ່. ດອກບັກໃຫຍ່. ໄປ ເທຖິ້ມນ້ຳຈ້າ ມັນຫຼາຍໂພດ ເທຖິ້ມນ້ຳ. ຊື້ໄປຟິດຕູ້ເຢັນໄວ້. ຈັກໜ້ອຍເພິ່ນຕົກອອກມາ. ອັນນີ້ຕົວນີ້ 3 ໂລ. ຕົວນີ້ 5 ໂລໃຊ່ໄໝ? ຕົວນີ້ 3 ໂລ. ເຫັດເຜາະ 5 ໂລ ສວຍໆເລີຍຈ້າ ດອກອ່ອນໆ. ໂອ້ ອ່ອນເດ້ ງາມຢູ່ເຫັດນະ ເຫັດງາມໆ. ງາມແມ່ນຢູ່ດອກ. ຖົງລະໂລບໍ? ຖົງລະໂລ. ອັນນີ້ເຫັດເຜາະໜັງ ຄະລຸຄະໂຫຼຢູ່ເຮີ້ຍ ດອກໃຫຍ່ ໆ ນະ ອີ່ຫຼອນມັນກໍຈັບ ຢ່າເຮັດເດ້ລູກ ເອີຍ ຊິຮ້າຍນະ ເງິນກີບລະບໍ່ ເງິນກີບບໍ່? ເບິ່ງກ່ອນ ບໍ່ຄືເງິນກີບ ອ່ອນຈ້າເຫັດ ຈ່າຍຄ່າໄຟໄປເລີຍ ອີຫຍັງອັນນີ້ ຂອງລາວເທົ່າໄຫຼ່? ມີຢູ່ເຮີ້ຍ ອີຫຍັງລອຍ ອີຫຍັງ ອາລິດ ອີຫຍັງ ຈ່າຍເງິນບາດ ເອີ ອີຫຍັງອາລິດ ອະໄລເອີຍ ສະບາຍດີເດ້ລູກ ອະໄລເອີຍ ມັນຄືອີຫຍັງນັ້ນ ລາວ ຢ່າອົມໄດ້ຂີ້ດິນໄດ໋ ມາເອົາເຫັດເຜາະພີ່ນ້ອງ. ສ່ຳຊິລ້າງແມ່ແລງ ຕາຍ ລູກສາວຂ້ອຍບິຫຼິ້ນແລ້ວ ລູກສາວຂ້ອຍບິຫຼິ້ນແລ້ວ ຈັກບາດ ຂອງລາຄາແພງ ເບິດນີ້ຊື້ແບ້ໄດ້ໂຕໜຶ່ງ ເອີ ລູກເພິ່ນບໍ່ໄດ້ເຫັນເງິນບໍ່ໄດ້ເດ້ ສູຮູ້ຈັກແທ້ເນາະ ກາບເອົາດູລູກ ເອົ້າ ເຫັນເງິນກໍບໍ່ໄດ້ ກາບກ່ອນຈັ່ງໄດ້ ໝ່ອງນີ້ ເອົ້າ ຮູ້ຈັກເງິນແທ້ໆ ເອົ້າ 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 ສູ ເພິ່ນຢາກໄດ້ເງິນ ເອົາບໍ່ເງິນນະ ເພິ່ນເຫັນເງິນແລ້ວນີ້ນະ ອ່ະ ຍົກເລີຍ ອ່ະ ເອົາຕົວໃດ? ຮະ ພໍ ເທົ່າໃດຮະ? 100 ຂອບໃຈ ເອົ້າ ໄປຈ່າຍບໍ່ໄດ້ນະ ຈັກບາດຂອງຂ້ອຍນະ ອີຫຍັງຈັ່ງຊິໄປຈ່າຍເອື້ອຍນັ້ນ ຂອງລາວເອົາເບິດແລ້ວ ເຮັດສັ່ງ ເຮັດສັ່ງ ເພິ່ນສັ່ງຕາມອໍເດີ ຂອບໃຈເດີ ເອົາໃຫ້ປ້າ ໄປໃຫ້ປ້າໄປ ເອົາໄປໃຫ້ປ້າ ລູກກໍມີ ອັນນີ້ໄປຈ່າຍເພິ່ນເອົາ ບໍ່ໄດ້ເງິນລູກ ໄປເອົາເງິນນຳປ້າມາຈ່າຍໄປ ເອົາໄປຈ່າຍເພິ່ນນີ້ ເອົານີ້ ນີ້ ນີ້ ຈ່າຍເພິ່ນນີ້ ເອົາມາເງິນນັ້ນ ຈັບມາເບິດນັ້ນ ນີ້ໄປຈ່າຍເພິ່ນບັດນີ້ ໄປຈ່າຍ ຜູ້ໃດຊິໃຫ້ແມ່ບັດນີ້ນະ ເອົາ ໃຫ້ແຕ່ລະ 2,900 40 ຫຼຸດໃຫ້ 40 ເອົາໄປໂລດອີ່ຫຼອຍນະ ຂອບໃຈເດີ ເອົາໄປໃຫ້ປ້າ ເອີ ຕົວໃດ? ເອີ ເອົາຕົວໃດໃຫ້? ເອົາຕົວ 20 ບໍ່ໃຫ້ນະ ເອີ ເຈົ້າເອົາຕົວ 20 ໃຫ້ໝູ່ເນາະ ສະຫຼາດເດ້ເຈົ້ານີ້. ໂອ້ຍ ອະນຸສິດນະ ເຂົາໃຫ້ອັນຕັ້ງແອັບ ມີແຕ່ເຂົາແອັບ ຂອບໃຈເດີ ໂດຍ ປ້າ ຊື້ແບ້ໄດ້ຕົວໜຶ່ງພີ່ນ້ອງເອີຍ ຄວາມບໍ່ແພງ ໄຂ່ມັນອ່ອນຢູ່ໄດ໋ຫາ ຍັງໃໝ່ຍັງອ່ອນຢູ່ ເອົ້າ ແມ່ດອກນ້ອຍໆ ນ້ອຍໆ ໄດ໋ ບໍ່ເຮັດຍັງໃໝ່ອ່ອນຢູ່ດອກນະ ດອກກຳລັງງາມ ສ່ຳຊິແກງບັດນີ້ ນີ້ ເບິ່ງ ຊິເກັບໃຫ້ດອກ ອັນນີ້ ແຕ່ເຫັດເຜາະໜັງນະ ຄັນດຳມັນກໍຍັງກິນໄດ້ ໂອ້ຍ ອ່ອນ ໄດ້ໃຊ້ເນາະ ຫຼາຍ ນັ້ນໆ ສ່ຳຊິແກງຈ້າ ບັດນີ້ນີ້ ໃຫ້ມັນສະໃຈໄປເລີຍ ເຫັດນີ້ ຄືຫາຍາກຫາເຢັນແທ້. ງາມເລີຍ ງາມເລີຍ ຕໍ່ລ້ຽງເພິ່ນຮັງບັກໃຫຍ່ເລີຍ. ຄ່ຳມາມັນກໍນອນເນາະພີ່ນ້ອງ. ຊິຝາກບັນຍາກາດໄວ້ສ່ຳນີ້ແຫຼະພີ່ນ້ອງຈ້າ ຈັກໜ້ອຍຈະຊິຍ່າງລົງໄປຫາໝູ່ ຈັກໜ້ອຍຈະຊິຍ່າງລົງໄປຫາໝູ່ ມາຊາດແບັດ ຖ່າຍໄດ້ຄລິບໜຶ່ງກໍແບັດເບິດ ມາຍັງໃສ່ເກີບກ່ອນ ໃສ່ເກີບກ່ອນ ໄປ ໃສ່ເກີບໄວ້ ນະ ໃສ່ເກີບໃຫຍ່ບໍ່ ໄປ.